າແຟ ກາແຟ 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 ກິນເຂົ້າກັບຫຍັງ? ຮະ? ກິນເຂົ້າກັບຫຍັງ? ກາບສະບາຍດີເດີຈ້າ ສະບາຍດີ ສະບາຍດີ 2 ທຸ່ມ. ໄຂວັນໄປໃສ? ໂອ້ ບໍ່ທັນແງະຊິມຢູ່ ນຶກວ່າເຂົາອອກມາ 2 ທຸ່ມ 3 ທຸ່ມແລ້ວເດ້ພີ່ນ້ອງເອີຍ. ເປັນຕາລ່ຳຕາລວຍແທ້ຍາຍ. ຈ້າ ພໍໄດ້ຢູ່ໄດ້ກິນຈ້າ. ໂອ້ຍ ຕຳຫູກເບິດມື້ເບິດ ກາງເວັນກໍບໍ່ຄ່ອຍມີເວລາແມ່ນບໍ່? ກາງເວັນນະບໍ່ວ່າງ. ໂອ້ ນຳລົງເຕົາເຂົ້າສວນ ກາງຄືນກໍບໍ່ໄດ້ຫັນໃຈຖິ້ມລ້າໆ ພີ່ນ້ອງເອີຍ ຫັນໃຈເປັນເງິນເປັນທອງເປັນຄຳ ເປັນວຽກເປັນງານເບິດ. ນີ້ແຫຼະຄວາມດູຂອງເອື້ອຍຂະນ້ອຍ. ອະນາຄົດກໍຊິນອນເຮືອນຄະລືຫາດ ນີ້ກໍຍ້ອນຄວາມດູຄວາມດັນນີ້. ບໍ່ມີເງິນຢູ່ ເອີຍ ທຸກສະກ່ອນແລ້ວຈັ່ງລວຍເນາະ. ເນາະ. ໂອ້ຍ ໃຜຊິເກີດມາລວຍສະກ່ອນນະ ເກີດມາ ທຸກແຕ່ຫັນມານີ້ກໍພໍຕາຍເນາະ. ຊຸມື້ເລີຍ ມີໃຊ້ ຊຸມື້ເລີຍຍັງຫັນໃຈໄດ້ນີ້ພີ່ນ້ອງເອີຍ. ຈ້າ ແຕ່ກີ້ແຮງເຂົ້າກິນກໍບໍ່ມີຈ້າ. ສະໄໝແຕ່ກີ້ ສະໄໝຍັງນ້ອຍເຄີຍໄປຂໍເຂົ້າຢູ່ບໍ່? ໂອ້ຍ ໄປຫາອັນນັ້ນ ອີຫຍັງກໍໝາກ ເຂົາເອີ້ນໝາກຂີ ໄມ້ໄຜ່ເປັນຂີ ໄປກວດກັບແມ່ເຖົ້າ ກວດແລ້ວກໍຫາບມາ ແລ້ວກໍຕຳໃສ່ຄົກມອງ. ໝາກຂີໝາກໄຜ່ເດ້ພີ່ນ້ອງ ໝາກໄຜ່. ແລ້ວກໍຕົ້ມກິນ ບາດມັນບໍ່ໄດ້ມີເຂົ້າເຮີ້ຍ. ສະໄໝແຕ່ກີ້ນັ້ນບໍ່? ຍັງຈື່ຢູ່ເດີຈ້າ. ຍັງຈື່ ປາ ສະແດງວ່າໃຫຍ່ເຕີບເດ້ນີ້ ຈື່ນີ້. ໂອ້ຍ ຫາບໄດ້ເຮີ້ຍ ເຕັມຫາບ ແມ່ເຖົ້າຮຸບໃຫ້ ລາວພາໄປ ແມ່ເຖົ້າໃຫຍ່ ໄປຕາມຫ້ວຍຕາມຮ່ອງນະ. ເອີ ແຕ່ກີ້ກໍໄຜ່ມັນໃຫຍ່ ມັນກໍເປັນໝາກ ຕົ້ນໃດເປັນຂີກໍໄປກວດເອົາ. ຊຸມື້ນີ້ຫຼານເຫຼັນມັນມາແຕ່ກີ້. ເອົາມາ ແລ້ວກໍມາຢີ ແລ້ວກໍມາເອົາເມັດມັນ ຕຳຄືເຂົ້າຫັ້ນເດ້. ແລ້ວກໍຜັດຮ້ອນເອົາບໍ່? ເອີ ຜັດຮ້ອນເອົາ ແລ້ວກໍມາຕົ້ມ. ເອີ ມັນກໍຜຸ ມາຫຸງກິນ ມັນຜຸຄືເຂົ້າເຈົ້າ. ກໍຄືເຂົ້າຢູ່ ກໍຄືຫັ້ນແຫຼະເນາະ. ນີ້ ກໍແຊບ ຄືວ່າເຫັນຢູ່ ຄືບໍ່ເຮັດໃຫ້ກິນ. ບໍ່ແລ້ວ ມີເຂົ້າກິນຢູ່ປະເທດເຮົານັ້ນແຫຼະ ເມື່ອຍ ຊິມາທຸກຊິມາຍາກຢູ່ ເຂົ້າກໍບໍ່ໄດ້ອຶດ. ແຕ່ກີ້ໄປຫາບເອົາບໍ່? ໂອ້ຍ ແຕ່ກີ້ບໍ່ຫາອັນນັ້ນຊິເອົາຫຍັງ. ແຕ່ວ່າລຸ້ນນ້ອງນີ້ເກີດແລ້ວ ຊຸກູເກີດແລ້ວ. ຍັງແລ້ວ ໂອ້ຍ ບໍ່ທັນ. ເອີ ທັນເດັກນ້ອຍກຳລັງຊິສຸດ ກຳລັງຢ່າ ກຳລັງເລີ່ມມີເຂົ້າກິນ. ເອີ ມີກໍບໍ່ກຸ້ມດອກ ແຮ່ງຫຸງເຂົ້າກິນ ເຂົ້າໜຽວນະບໍ່ໄດ້ກິນ. ພວກລຸ້ນນ້ອງເລີ່ມກິນ ໄດ້ມີກິນແດ່ ມາ ຄ່ອຍມາ. ເອີ ຊິເວົ້າແລ້ວກໍມາຫັນໃຈໄດ້ຊາວຊຸມື້ນີ້ແດ່ນີ້ແຫຼະ ພີ່ນ້ອງເອີຍ. ແຕ່ກີ້ກໍໄປເຮັດວຽກເຮັດງານຢູ່ກຸງເທບພຸ້ນ ໄປຢູ່ກຸງເທບ ຍາຍລຸນກໍໄປແຕ່ອຳມາລາຢູ່ໂຮງຮຽນຢູ່ປະຖົມຢູ່ ຢູ່ ປ.1 ປ.2 ພຸ້ນ. ໄປແຕ່ວ່າທຸກ ຢູ່ ປ.2 ປ.3 ຍາຍລຸນໄປກຸງເທບ ໄປກຸງເທບມາຢູ່ປະມານຈັກປີກໍ? ໂອ້ຍ ກໍຫຼາຍປີ ກໍທ່ຽວໄປທ່ຽວມາເນາະ. ເຕັ້ງ ແລ້ວໄປຈັ່ງໄດ້ເຮືອນມຸງສັງກະສີນະ ຕະກີ້ນະ ມຸງ ຍັງຈື່ຢູ່ ຈື່ຢູ່ ຈື່ຢູ່. ຫົວໂຈ້ ໂຈ້ ຝົນຕົກບໍ່ດີ ບໍ່ ພີ່ນ້ອງ ຈອດຢູ່ ເບິດໝູ່ບ້ານ ເຮືອນເຮົາຍັງມຸງໄມ້ເນາະ. ເອີ ທຸກກວ່າບ້ານກວ່າເມືອງເດ້ພີ່ນ້ອງເອີຍ ເຮືອນພວກນາງນະ. ນີ້ພໍ່ແມ່ຂອງນາງ ພວກນາງ ຄອບຄົວນາງນະ ໃນໝູ່ບ້ານນາຫ້ອຍປັງນະ ເບິດໝູ່ບ້ານນະ ເຮືອນນາງຍັງມຸງ ບໍ່ໄດ້ມຸງສັງກະສີແນວນີ້ເດ້ພີ່ນ້ອງ ມຸງໄມ້. ມັນກໍຮົ່ວ ເປື່ອຍແຫຼະໄມ້ກະ. ແລ້ວກໍຍາຍລຸນນະໄປກຸງເທບ ແລ້ວພາ ໄປປີໜຶ່ງ ເຮີ້ຍ ໄດ້ເງິນ 10,000 ກໍປາດໂທ້ ໄດ້ຫຼາຍຂະໜາດ ເດືອນ 900 ເຮີ້ຍເນາະ. ເດືອນ ສະໄໝຕັ້ງແຕ່ເດືອນລະ 900 ເດືອນ 900 ເດືອນລະ ແລ້ວກໍໄດ້ເງິນມາ ອັນ ໄດ້ຄວາຍໂຕໜຶ່ງ ແລ້ວກໍຊື້ສັງກະສີມາໃສ່ເຮືອນເຮີ້ຍ. ໃສ່ສັງ ປາດ ແລ້ວກໍໄປຢູ່ບ່ອນດີ ບາດນີ້ຊ້ຳບໍ່ຫຼູຫຼາ ບາດນີ້ນະ. ບໍ່ໄດ້ຮົ່ວ. ແຕ່ກີ້ນະຮົ່ວ ຝົນຕົກແລ້ວກໍຮົ່ວ. ເອີ ເນາະ ຂີ້ເຂັບແມງງອດ ບໍ່ໄດ້ອຶດບໍ່ໄດ້ຢາກ. ໂອ້ຍ ເມື່ອກ່ອນເພິ່ນລົງໄປກຸງເທບ ໄປຢູ່ກໍໄປຢູ່ແຖວສຸພັນເນາະ. ເອີ ແມ່ນເນາະ ແຖວສຸພັນ. ເລີ່ມແລກກໍເຂົ້າກຸງເທບ ປີທີສອງມາຈັ່ງໄປຢູ່ສຸພັນ. ເງິນເດືອນ 900 ຢູ່ສຸພັນ. ເອີຍ ໄປພໍ້ອີຕາຊ້າງກໍຢູ່ສຸພັນບໍ່? ຈ້າ. ໄປພໍ້ພໍ່ໃຫຍ່ຊ້າງກໍຢູ່ສຸພັນ. ເງິນເດືອນ 900 ກໍວ່າແພງ ບໍ່ໄດ້ຊື້ຫຍັງໄດ້ກິນຢູ່ນຳເພິ່ນເຮີ້ຍ. ໄດ້ 10,000 ເບິດປີ. ໄດ້ 10,000 ບໍ່ໄດ້ຊື້ຫຍັງ ບໍ່ໄດ້ຮູ້ຈັກຮອດຊື້ ມີແຕ່ຢາກໄດ້. ມີແຕ່ເກັບ ເກັບ ເກັບ ເກັບບໍ? ໂຮມ. ແຕ່ກີ້ເງິນໝື່ນມັນກໍຫຼາຍໃດ໋ເນາະ. ຫຼາຍແລ້ວເວີຍ. ສ່ຳເງິນແສນພຸ້ນເດ້ພີ່ນ້ອງເອີຍ. ແຕ່ເງິນເດືອນເດືອນລະ 900. ໄດ້ຄວາຍໂຕໜຶ່ງ ໄດ້ລົດຖີບຄັນໜຶ່ງພຸ້ນນະ ໄດ້ສັງກະສີໃສ່ເຮືອນພຸ້ນນະ ຫຼາຍເຕີບເງິນໝື່ນໜຶ່ງ. ເງິນກໍຄືໝູ່ ໄດ້ຄວາຍເຖິກໂຕໜຶ່ງ ກໍໄດ້ໄຖນາຕໍ່ມາອີກ. ບາດນີ້ໄດ້ລຸ້ນ ແລ້ວກະລົງໄປ ແລ້ວກະພໍ່ໃຫຍ່ເລີນອອກຈາກທະຫານເນາະ ຕອນນັ້ນພໍ່ໃຫຍ່ເລີນນະໄປເປັນທະຫານເດ້ພີ່ນ້ອງເອີຍ ແລ້ວກະເພິ່ນມາບ້ານ ແລ້ວກະພໍ່ໃຫຍ່ເລີນນະກໍລົງໄປ ລົງກຸງເທບອີກ ນຳກັນອີກແລ້ວ ເພິ່ນໄປລ້ຽງໝູ ລົງໄປຢູ່ສຸພັນນຳກັນອີກ. ເຕັງນະເປັນແມ່ບ້ານ ທີ່ເພິ່ນນະລ້ຽງໝູ. ກໍໄດ້ເງິນຕື່ມກັນມາ ບາດເຂົາກໍເລີ່ມກຸ້ມກິນມາບາດນີ້. ຕື່ມກັນ. ຍາຍລວຍນະເພິ່ງມາພີ້ ຈົນລາວໄດ້ລູກນ້ອຍ ໄດ້ລູກ ຍາຍລວຍນະຈົນອອກເຮືອນແລ້ວພີ່ນ້ອງ ຈົນອອກ ໄດ້ຜົວແລ້ວອອກເຮືອນ ແລ້ວກໍໄດ້ສາວລອຍກໍນັ່ງລ້ຽງ ຊິລ້ຽງເນາະ ຄືວ່າອີນ້ອຍ 2-3 ປີແລ້ວ. ຈົນເຂົາແລ່ນແລ້ວ ຈົນເຂົາແລ່ນແລ້ວ ແຕ່ທັນເຂົາອອກຮຽນດອກພີ່ນ້ອງເອີຍ. ຕະກີ້ບໍ່ໄດ້ມີບັດກໍໄປໄດ້ເນາະ ໄປນຳນາຍໜ້າເຮີ້ຍ ລັກໄປ ນາຍໜ້າເອົາໄປ ນາຍໜ້າເອົາໄປ ໄປຕາມນາຍໜ້າ ນາຍໜ້າຈັດຫາງານຫັ້ນນະ. ຍາຍລວຍກໍໄປ ລົງໄປກຸງເທບກັບຜົວ ຢູ່ແຖວອັນບາງໃຫຍ່ ແລ້ວກະຢູ່ໂຮງງານໄລທິບແຫຼະ ນາງກໍຢູ່ຫຼາຍປີໄດ້ ສົ່ງລູກກໍຮຽນຈົນຈົບເນາະ. ສີລ້ຽງຜູ້ເອື້ອຍນະກໍຮຽນ ບໍ່ຮຽນຕໍ່ຊື່ໆ ຮຽນເກັ່ງໄດ້ ສີລ້ຽງຈົນໄດ້ອັນ ໄດ້ຕົວເລກແລ້ວຫຍັງກໍບໍ່ຮຽນ ແບບວ່າຢາກໃຫ້ນ້ອງຮຽນຕໍ່ ຢາກໃຫ້ນ້ອງຮຽນ ແລ້ວກໍເພິ່ນກໍໄປບວດ ໄປອັນປະຕິບັດທຳຢູ່ອຸບົນ ນ້ອງກໍຮຽນຕໍ່ຈົນຈົບປະລິນຍາ ອອກມານີ້ເດ້ ກໍໄດ້ຜົວໄດ້ລູກ ໄດ້ລ້ຽງລູກນີ້ເດ້ພີ່ນ້ອງ. ແມ່ອຸ້ມດົມ ແລະຍາຍລວຍລາວໄປເຮັດງານຢູ່ພຸ້ນເດີພີ່ນ້ອງ ຢູ່ໄທກະ ລາວກໍໄດ້ນາເນາະ. ໄດ້ນາ ໄດ້ນາທົ່ງໜຶ່ງເລີຍພີ່ນ້ອງ ທົ່ງຢູ່ໝ່ອງຫັ້ນແຫຼະ ໝ່ອງເຂົາໄປຕັດໄມ້ຕັດຫຍັງທີ່ນາງໄປແຫຼະ. 300,000 ຕະກີ້ນັ້ນບໍ່ໄດ້ໜ້ອຍເດີເຮີ້ຍ ສ່ຳເງິນລ້ານພຸ້ນ. ເພິ່ນຊື້ເທົ່າໃດກະ 300,000. 300,000 ໂອ້ຍ ເກັບເງິນ 300,000 ເນາະ ແຕ່ດົນ ສ່ຳຫຼາຍປີແລ້ວນາທີ່ຊື້ນະ ສ່ຳເງິນລ້ານໜຶ່ງພຸ້ນນະ ສົ່ງລູກຮຽນອີກເປັນແສນໆເນາະ ສົ່ງສາວລອຍຮຽນນະ ຈະແມ່ນເບິດເທົ່າໃດນະ ເງິນເດືອນອອກມານະແທບບໍ່ໄດ້ໃຊ້ ພໍໄດ້ແຕ່ຊື້ກິນ ຝາກໃຫ້ລູກແຄ່ນັ້ນ. ບາດນີ້ເຫຼືອແຕ່ຜົວ ບາດນີ້ເຫຼືອແຕ່ພໍ່ຢູ່ກຸງເທບເນາະ ພໍ່ສາວລອຍນະ ຫຼາຍຄົນກໍເຫັນເມັ້ນບາງເທື່ອເນາະ ຍັງບໍ່ ຜູ້ເຂົາ ບໍ່ເຄີຍເຫັນນະ ຜູ້ເຂົາເຈົ້າອັນເຂົ້າມາເບິ່ງໃໝ່ວ່າ ພໍ່ສາວລອຍໄປໃສຄືບໍ່ເຫັນນະ ຍັງຢູ່ກຸງເທບພີ່ນ້ອງ ຢູ່ໂຮງງານໄລທິບຢູ່ແຖວບາງໃຫຍ່ແຫຼະ ຍັງເຮັດງານຢູ່ພຸ້ນ ເຮັດວຽກເຮັດງານພຸ້ນແຫຼະ ເຖົ້າໂອ້ ຄານມາພຸ້ນ ຍັງເຮັດງານ ຈົນເຂົາຊິໄລ່ອອກພຸ້ນບໍ ເຮັດແນວໃດບຸ ຈົນກະສຽນພຸ້ນລະວະ. ຍັງທຳງານໄດ້ກໍທຳໄປເນາະ. ຍາຍລຸນນີ້ກໍເພິ່ງມາຢູ່ນີ້ແຫຼະພີ່ນ້ອງເອີຍ. ໂອ້ຍ ຢູ່ຫວ່າງລູກໄປບວດເດ້ເຮີ້ຍ. ໂອ້ ມາຢູ່ເພິ່ງລູກ ເພິ່ງນາງແສນໄປບວດນີ້ແຫຼະ ກ່ອນໜ້ານັ້ນກໍລູກຮຽນກໍລົງກຸງເທບອີກ ມາຢູ່ບ້ານ ລູກໄດ້ລູກໄດ້ເຕົ້າກໍຍັງລົງກຸງເທບອີກເດ້ພີ່ນ້ອງ ຍັງລົງໄປເຮັດງານຢູ່ໃດ໋ ປາລູກປາເຕົ້າໄປ. ກໍປາລູກຢູ່ເຮືອນ ບາດນີ້ເຮືອນ ລູກໃຫຍ່ ບາດນີ້ ໄກ່ເອື້ອຍໄກ່ນ້ອງກໍມາແຕ່ວ່າບາດນີ້ ບໍ່ມີບ່ອນຝາກລູກ. ບາດນີ້ຜູ້ໃດກໍຍ້າຍອອກມາເບິດພີ່ນ້ອງ ອອກມາຢູ່ພີ້ເບິດ ອອກມາຢູ່ບ້ານນາຄູຄຳ ແຕ່ເກົ່ານະ ຢູ່ບ້ານນາຫ້ວຍປັງເນາະ ບາດນີ້ເພິ່ນກໍເຮືອນກໍຢູ່ພຸ້ນ. ແຕ່ກີ້ນະເຮືອນພໍ່ໃຫຍ່ເລີນກໍຢູ່ຫັ້ນເນາະ ຢູ່ຕິດກັນເນາະ. ລາວເຮັດບໍ່ທັນຄັກ ລາວກໍມ້າງມາໄດ້. ແຕ່ເພິ່ນເຮັດຄັກ ຍໍມາບໍ່ໄດ້ບາດນີ້. ພໍ່ໃຫຍ່ເລີນເຮັດໜຶ່ງ ລາວກໍມ້າງອອກມາ ມ້າງອອກມາຢູ່ພີ້ ແຕ່ກີ້ນະກໍຢູ່ຕິດກັນແຫຼະກັບເຮືອນຍາຍລຸນຢູ່ໃນບ້ານນາຫ້ວຍປັງນະພີ່ນ້ອງເອີຍ. ຍັງບໍ່ມີວີ່ແວວບໍ່ທີ່ວ່າຈະຂາຍ ເຂົາມາເບິ່ງຊື່. ໂອ້ ບໍ່ມີຄົນຊື້ເຮີ້ຍ ໃຜກໍບໍ່ຊື້ເຮີ້ຍ. ຢາກຂາຍພີ່ນ້ອງ ຢາກຂາຍທີ່ຢູ່ຫັ້ນ. ໂພດໃຫ້ແດ່ເຮີ້ຍ. ພ້ອມທີ່ຢູ່ນະຄະ. ປັນໃຫ້ຢູ່ດອກ 10,000. ພ້ອມທີ່ຢູ່ຈ້າ ເຮືອນພ້ອມທີ່ຢູ່. ມັນເຮັດຄັກແລ້ວບໍ່ຢາກມ້າງ. ພ້ອມດິນ. ເສຍດາຍ ກະເບື້ອງມັນກໍຕ້ອງແຕກ ຄັນທຸບມັນກໍໝຸ່ນ. ຊິວ່າແລ້ວກໍເພິ່ງເຮັດແລ້ວເນາະ ເຮັດແລ້ວບໍ່ກີ່ປີແລ້ວກໍອອກມາພີ້ເລີຍ. ອອກມາຢູ່ພີ້ເລີຍ. ຕັດອ້ອຍໄດ້ມາກໍເຮັດ ຂຸດມັນໄດ້ກໍເຮັດຢູ່. ຫາເງິນມາກໍທຸ່ມລົງແຕ່ເຮືອນ ທຸ່ມລົງແຕ່ເຮືອນ ເຮັດແລ້ວແລ້ວກໍບໍ່ໄດ້ຢູ່ ບາດນີ້ອອກມາຢູ່ຖຽງ ພີ່ນ້ອງເອີຍ ນີ້ ອອກມາຢູ່ຖຽງ ນີ້ ເວີຍ ຊິສໍ້ກັບອີ່ຫຍັງບາດນີ້ເນາະ ບໍ່ເຫັນວ່າຊິນອນບໍ່ຫຼັບເນາະ ຢູ່ຖຽງກໍ ໂອ້ຍ ຄັກຂະໜາດ. ເຊີຍເປີຍເຊີຍ ເຮົາບໍ່ຢາກເມືອຮອດເຮືອນບາດນີ້. ແມ່ນບໍ່ເຮັດເຮືອນນະ ມາຢູ່ຖຽງນະ ເອົາເງິນໄວ້ນະ ປາດໂທ້ ໄດ້ບັກຫຼາຍ ເນາະ. ບາດນີ້ອອກມາຢູ່ພີ້ແລ້ວ ບໍ່ໄດ້ຄິດຢາກມາຢູ່ພຸ້ນ ບໍ່ເລີຍ ສະເຫວີຍເລີຍ ເມືອຫາຫຍັງເນາະ. ເມືອກໍມີແຕ່ເຮືອນຢູ່ໃນຫັ້ນເນາະ ບໍ່ໄດ້ມີທົ່ງໄຮ່ທົ່ງນາເຮີ້ຍ. ກໍຊິເຮັດຄັກທີ່ນາຢູ່ທົ່ງພຸ້ນມັນມີຫັ້ນເດ້ ພີ່ນ້ອງ ເມື່ອກ່ອນ ນາໄຕ ແມ່ນໆ ກໍວ່າບໍ່ໄດ້ຄິດຊິອອກມາຢູ່ພີ້. ເມື່ອກ່ອນນາ ນາມີນາຢູ່ໝູ່ບ້ານພຸ້ນເດ້ພີ່ນ້ອງ ຢູ່ບ້ານນາຫ້ວຍປັງເດ້ ປານນີ້ຂາຍ ຂາຍແລ້ວມາຊື້ທີ່ແຖວນີ້ແຫຼະ ນີ້. ຂາຍ ເພິ່ນເລີຍຂາຍຕົວນັ້ນມາເອົາຊະ. ບັດນີ້ມັນບໍ່ເປັນອັນຢູ່ຕິ ບາດນີ້ ເພາະມີແຕ່ເຮືອນເນາະ ນາກໍບໍ່ມີ. ນາຕົວນັ້ນເຮີ້ຍ ຕົວນາຕົວນັ້ນມັນໃກ້ບ້ານ ອາໄສເຮັດຢູ່ພຸ້ນ ນາຢູ່ພຸ້ນກໍຂາຍບັດ ແລ້ວບັດອອກມາພີ້ເບິດ ບັດຍົກຍ້າຍອອກມາພີ້ເບິດ ຈະໄປນ້ອງ ມາສ້າງບ້ານສ້າງເຮືອນຢູ່ພີ້ເບິດລະຄະບາດນີ້. ນີ້ເດ້ ອະນາຄົດຕໍ່ໄປນີ້ ເຮົາກໍມາຢູ່ກໍພໍດີນີ້ເນາະ ໜ້າບ້ານກໍຕິດຖະໜົນເດ້ພີ່ນ້ອງ ເປັນຖະໜົນແລ້ວ. ຕົວນັ້ນກໍບໍ່ໄດ້ໄດ້ແລ້ວໃນນີ້ນະ ກໍບໍ່ໄດ້ ເປັນຕາຢູ່ບໍ່ຢູ່ເທິງພຸ້ນ ບໍ່ໄດ້. ຄັນບໍ່ຂາຍຕົວນັ້ນກໍບໍ່ໄດ້ຕົວນີ້. ແມ່ນລະຈູ ແມ່ນເຮົາບໍ່ຂາຍຕົວພຸ້ນ ບໍ່ແມ່ນບໍ່ຂາຍນາຕົວພຸ້ນ ກໍທີ່ແຖວນີ້ບໍ່ແມ່ນຂອງນາງພີ່ນ້ອງ ເປັນຂອງນ້ອງສາວຄຸນແມ່ຄ່ະ. ຊື້ນີ້ແສນເທົ່າໃດເກາະ ຊື້ແສນເທົ່າໃດ? 160,000. ແມ່ນບໍ່? ຊື້ 160,000 ນີ້ 160,000 ແທນ ກໍເລີຍໄດ້ ກໍເລີຍ ກໍຫຼາຍຄົນກໍບອກ ເອີ ຄືທີ່ຫຼາຍແທ້ ເພາະແມ່ຊື້ພູດຂອງນ້ອງນະ ຂອງນ້ອງສາວ ເດ້ ແຖວໜອງ ແຖວນັ້ນຂຶ້ນພຸ້ນ ຂອງນ້ອງຊາຍ. ທີ່ຈິງນະ ມູນຄຸນແມ່ໄດ້ຈາກແມ່ລາວມານັ້ນ ໄດ້ໜ້ອຍດຽວເນາະ. ລາວເມືອເຮືອນຜົວເດ້ ເຂົາໃຫ້ແຖວດຽວ ແມ່ໃຫຍ່ໃຫ້ນະ. ແລ້ວກໍມາຊື້ຂອງນ້ອງຊາຍລາວແດ່. ເມື່ອກ່ອນນະ ພີ່ນ້ອງເອີຍ ຊິເວົ້າເດີ ແມ່ນາງນະ ໄປຢູ່ນຳຜົວຢູ່ໄທ ຢູ່ອຳນາດຈະເລີນ ແມ່ນາງນະ ໄປຢູ່ກັບຜົວຢູ່ພຸ້ນ ໄດ້ລູກ ແມ່ໃຫຍ່ລາວບໍ່ຢາກປັນໃຫ້ເດ້ ໄດ້ລູກຢູ່ພຸ້ນ ໄດ້ພໍ່ໃຫຍ່ເລີນກັບຍາຍລວຍນະຢູ່ພຸ້ນ. ແລ້ວກະບັດນີ້ ຢູ່ໄປຢູ່ມາຈັກມື້ໜຶ່ງພັດກັບມາ. ເອົ້າ ມັນທຸກຍາກ ເຂົ້າບໍ່ກຸ້ມ ບໍ່ມີກິນ ແລ້ວກໍມາ. ຢູ່ພຸ້ນກະທຸກຍາກບໍ່? ທຸກຍາກແຫຼະ ຢູ່ພຸ້ນໃນນາກະຊົງຈຳໄຮ່ ມັນບໍ່ໄດ້ຊາວ. ເຮັດເຂົ້າກໍບໍ່ກຸ້ມກິນ ແລ້ວກໍມາ ແຕ່ວ່າ ແລ້ວກໍແມ່ກໍບໍ່ມີໃຜລ້ຽງ. ລາວກໍຄືນມາຫາແມ່ລາວ ກັບມາຫາຍາຍ ແມ່ລາວ ແມ່ຍາຍຜິວ ຊື່ຍາຍລາວເດ້ພີ່ນ້ອງເອີຍ. ຍາຍບຸນໂຮມຫາວ່າ ຍາຍບຸນໂຮມບໍ່? ລາວນະ. ເອີ ເອົາໄປຍາຍລາວເນາະ. ແມ່ເຖົ້າບຸນໂຮມເດີຈ້າ. ແມ່ເຖົ້າບຸນໂຮມ ຄຳງາ. ອໍ ເຖົ້າຄຳງາກັບແມ່ເຖົ້າບຸນໂຮມ ອ້າຍລາວຊື່ລາວ. ເມັດທາດລາວກໍຍັງຕັ້ງຄູ່ມຸກນີ້ແຫຼະ ໝ່ອງນາງເຮັດຄອນເທັນເດ້ພີ່ນ້ອງເອີຍ. ທາດແມ່ເຖົ້າລາວ ແມ່ເຖົ້າບຸນໂຮມນີ້ ມັນຊິໄດ້ ທາດໄປຊັ້ນນີ້. ເອົາອີ່ພໍ່ເຮີ້ຍ. ເອີ ລືມຂ່າວເດີຊູ ບໍ່ໄດ້ທາດແມ່ເຖົ້າ ພໍ່ເຈົ້າຂອງ. ໂອ້ຍ ມື້ອື່ນນະວ່າຈະໄປ ອັນນີ້ ມື້ນີ້ວ່າເຮົາຊິໄປລ້ຽງເຄ້ກເດັກນ້ອຍ ກໍວ່າມື້ອື່ນ ພີ່ນ້ອງ ຍັງບໍ່ຮູ້ວ່າເຂົາມີຈັກຄົນ ມື້ອື່ນ ວັນເສົາ. ມື້ອື່ນວັນເສົາບໍ່? ໂອ້ຍ ເນົ່າຢູ່ຫັ້ນແຫຼະ ນຶກວ່າໄປລ້ຽງຜີບໍ່? ໄປຜີມື້ອື່ນນະ. ຊິບໍ່ແມ່ນວັນຈັນບໍ່ຊະ? ເຮີ້ຍ ຕອນແລກນະວ່າຊິໄປຕອນທ່ຽງ ແລ້ວວ່າໃຫ້ອີແສງນະວ່າ ແສງຖາມແດ່ວ່າ ອັນ ເດັກນ້ອຍຈັກຄົນຫັ້ນເດ. ບັດຕື່ນເຊົ້າມາໄປຫາເຄ້ກ ບັດຫາຍໄປຊະກ້ອນນ້ອຍນະ. ອ້າວ ມັນຫາຍຕອນໃດບັດ? ເຫຼືອແຕ່ກ້ອນໃຫຍ່ ແລ້ວຖາມອີແສງ ແສງວ່າມີຈັກຄົນ ໃຫ້ຖາມເດັກນ້ອຍ. ຄັນບໍ່ວັນຈັນພຸ້ນເດ້ບັດນີ້ ວັນຈັນ. ໂຮງຮຽນໃນບ້ານທັນໄດ້ເຂົ້າໄປລ້ຽງເຂົ້າ ທັນໄດ້ໄປລ້ຽງເຂົ້າລ້ຽງຂະໜົມຈັກເທື່ອຊ້ຳ ບໍ່ຄືປີກ່ອນເນາະ ປີແລ້ວນີ້ໄປຫຼາຍເທື່ອຢູ່ ປີນີ້ທັງປີຍັງບໍ່ໄດ້ໄປເລີຍ. ບໍ່ມີເງິນ ມັນຊິໄດ້ໄປບໍ່ເນາະ? ເງິນບໍ່ມີ ເງິນບໍ່ມີ ເຮັດຫຍັງໄດ້? ເອີ ແລ້ວບໍ່ມີຜູ້ໃດສະໜັບສະໜູນນະ ຊ່ວງນີ້ ເອີ ຊ່ວງນີ້ກໍຫຼອຍແຫຼ ຜູ້ໃດກໍປະຢັດ ຜູ້ໃດກໍປະຢັດມັດທະຍັດ ເອື້ອຍອ້າຍກໍບໍ່ໄດ້ຝາກເງິນມາໃຫ້ ກໍເລີຍບໍ່ມີເງິນໄປຫາລ້ຽງເດັກນ້ອຍ. ໂອ້ຍ ມັນມີຝາກໂຕເນາະ ເຂົາກໍເມື່ອຍທຳບຸນແລ້ວ ໃຫ້ເຂົາທຳເລີຍ. ເມື່ອຍເຮັດແຕ່ເນາະ ເຮັດນັ້ນເຮັດນີ້ນຳ ຕັ້ງແຕ່ເຮັດຊ່ອງໃໝ່ ອີ່ຫຍັງກໍໄດ້ ອີ່ຫຍັງກໍໄດ້ ອີ່ຫຍັງກໍໄດ້ເບິດລະບັດ. ຍາວຈັກແມັດນະ? 2 ແມັດປາຍ. ເຮັດຕຳໄປແລ້ວຈັກໂຕ່ງເລີຍນະ? ໂອ້ຍ ຫຼາຍ ບໍ່ໄດ້ນັບ. ໄດ້ຈັກຜືນລະ? ເທື່ອທີຫ້າ ຂາຍແລ້ວ ເບິດແລ້ວ. ໝົດແລ້ວຈ້າ ເຂົາຈອງໝົດແລ້ວ ນີ້ກໍຈອງໝົດແລ້ວຈ້າ. ເຂົາຈັກໄດ້ອີກ 25 ຜືນນີ້ ງານຜ້າປ່ານາໜອງຜືຈ້າ. ມັດຈອງເຂົ້າມາ ເຂົາຊິໄປຕ້ອນຮັບນາຍຈ້າ. ໄປຕ້ອນ ຕ້ອນຮັບນາຍ ຕ້ອນຮັບນາຍ ຜູກແອວ ຜູກຫຍັງ. ມື້ວານໄດ້ເຂົາເອົາໃນໃສຊະ? ເຂົາຊື້ເອົາ. ອັນນີ້ເຂົາກໍຈອງແລ້ວພີ່ນ້ອງເອີຍ. ຕຳໄວ້ຫຼາຍໆ ບາດຈະໄປຕິດຕໍ່ເຂົາ ເຂົາມີບຸນແລ້ວໄປຕິດຕໍ່ໄວ້ໂລດ ເນາະ. ໃຜມີບຸນແລ້ວຕິດຕໍ່ໄວ້ໂລດ ແລ້ວເຂົາກໍເອົາ. ທັນເຂົາເຮີ້ຍ. ໃຜຊິມານັ່ງ ຕຳໄວ້ ຕຳໄວ້ ຕັດໄວ້ ຕັດໄວ້ ແລ້ວບໍ່ຕ້ອງຢ້ານວ່າບໍ່ໄດ້ຂາຍ. ຍາມມີງານແລ້ວກໍໄປຕິດຕໍ່ໄປຖາມເຂົາ ໃຜຈະເອົາຜ້າຫຍັງກໍບອກເດີ ໄປຖາມພໍ່ບ້ານເຂົານັ້ນ. ຈ້າ. ບໍ່ຕ້ອງໄປຖາມຜູ້ອື່ນ. ໂອ້ຍ ອາກາດເລີ່ມເຢັນອີກແລ້ວພີ່ນ້ອງເອີຍ ຊິມາຫຼັບຫົວນອນກ່ອນ. ມານຶກວ່າເຂົາອີແທງເງິນອອກມາ ຍັງບໍ່ໄດ້ອອກມາ. ຍັງບໍ່ໄດ້ອອກມາຢູ່. ເຂົາລາຄາດີຊ່ຳຄ່ຳ ເຂົາກໍບອກເລີຍເນາະ ເຫັນບໍ່ຄືນນີ້ນະ ບັດຊິປິດຮ້ານແຮງແຕ່ຂາຍດີ. ມັນຊິມາຂາຍຕະຫຼາດວັນທິດຢູ່ບໍ່ວະ? ທັງປີຫັ້ນກໍໄປຂາຍຂອງເທື່ອດຽວໜຶ່ງ ຜັກກໍຈົນເບິດສວນ ແຕ່ເກົ່າໄປຂາຍຜັກຂາຍຫຍ້າ ບໍ່ໄດ້ເຮັດຫຍັງໄປຂາຍພີ່ນ້ອງເອີຍ ຈະເຮັດຫຍັງໄປຂາຍເດ້ ຫາຫຍັງຂາຍກໍບໍ່ມີ. ຈັກໄດ້ສ່ຳໃດ ຂາຍໝາກພິກ. ມາຫຼັບມານອນກ່ອນຈ້າ ພີ່ນ້ອງຈ້າ ມານອນຫຼັບມາຈາກກັນເດີຈ້າ ຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຝັນດີຈ້າ. ສະບາຍດີຈ້າ ຕຳອີກກ່ອນ ບໍ່ທັນໄດ້ນອນໄດ້ທາງນີ້.